Look at the new shirt. တရားကဟိုအခွဲလေးတွေပါတယ်။ပါလေးတွေတုံးဆောင်ယောကမေပဟန္တဝါနာ။ဟောအိမ်ကလာဥပုသ်ဆောင်လာတာ။ဥပုသ်ဆောင်လာတာပဲ။ဘုရားကြောင့်ဥပုသ်ဆောင်လာတာပဲ။ဟောယောကမေဆောင်အာယု၅ပါးကိုစွန့်လာတယ်။အာယု၅ပါးကတမျိုးကာမဘဝကတစ်မျိုးအဲအဲ့မှာသာယောကာမေပဟန္တဝါနာသောဇံယောကာမေပဟန္တဝါနာယောအကျင့်ပုဂ္ဂိုလ်သည်ယောအကျင့်ပုဂ္ဂိုလ်သည်ကာမေအာယု၅ပါးတို့ကိုကာမေအာယု၅ပါးတို့ကိုအာယု၅ပါးကိုကာမဂုဏ်လို့ဆိုတာပဲကာမဂုဏ်ဆိုတာအဲ့ဒီဂုဏ်ကလူအဖွဲ့နောင်ဖွဲ့တတ်ကြဟာပေါ့အာယုငါးပါးကိုခေါ်တယ်။အာယုငါးပါးတော့မှတ်ထား။ဒါမှမဟုတ်ရှိလို့ရှိရင်ဒီမဟာလေးလို့သိနေလိမ့်မယ်ပေါ့။အာယုငါးပါးပဲ။အပြင်မက်ကအပြင်မက်မှာအာယုရုပ်သာရှိသောဇံအပြင်မက်မှာရုပ်သာရှိကိုယ်နံကသွားရည်သိကိုယ်နံကသွားရည်သိအဲ့ဒါမျိုးနဲ့အတူတူပါပဲ။အပြည့်အဝမှာအယက်ဆိုင်တို့ဘုံဆိုင်တို့ဘောဘွဲတို့ပါတို့ဆိုတာရုပ်ပဲလို့ဆိုတာပဲကိုယ်တန်ကဘောဘွဲတို့အယက်ဆိုင်တို့ဆိုတာသွားခြင်းလာတယ်အဲ့ဒါကြီးအဲ့ဒါပြညာအယက်ဆိုင်တို့ဘုံဆိုင်စဉ်းစားတော့ရုပ်ပဲကာမဂုဏ်အာယုံ၅ပါးပဲရှိတယ်အပြင်ဘက်မှာအပြင်ဘက်မှာအာယုံ၅ပါးသာရှိတယ်ကံမျက်စိနဲ့မြင်တာပါတော့ပါပါပါဗျာအဲ့ဒါပေါ့အဲယူပါယုံမေ့သွားတယ်ယောကာမေပဟန္တဝါနာသာအိမ်ကလာတဲ့အာယုံ၅ပါးကိုပဲလာတယ်တွန့်လာတယ်အိမ်ကလာတာပဲသူ့ဘုံဆောင်လာတာပဲတရားနာလာတာပဲအိမ်ဆိုရင်သစ္စာဝိစာတွေကများတယ်ဓမ္မဆရာမာရေခါမာအစုံမတပည့်စီလဲတရားဆွတော်တင်ဟာဒီရတဲ့လေဖုံးကသာအကုန်ပြည့်နေအဲ့ဒါတွေကယောကာမေပဲယောကာမေပဟန္တဝါနာယောကာမေပဟန္တဝါနာအနာဂါရောပရိပဇောအနာဂါရောပရိပဇောအနာဂါရောအနာဂါရောအာဂါရကအိမ်မှာအိမ်မှာမနေဘဲနဲ့ဥပုသ်ဆောင်လာတာပါပဲအနာဂါရောအိမ်မနေရဆိုအာဂါရောအိမ်မနေရအိမ်ဝရဝစာလေးအိမ်မမနေဘူးဆိုရင်အနာဂါရောအိမ်ရမထောင်လူပေါ်မနေတာကိုအနာဂါရောခေါ်အဲ့ဒါလဲအိမ်ရမထောင်ဥပုသ်ဆောင်လာတာအနာဂါရောပရိပဇောနာရောပရိပဇောပရိပဇောကကျင့်ကျင့်ကြံတာပရိပါဇကဆိုတာရပိုက်ကဖို့တူတော်ဖို့တူတော်ကအဝတ်ပြုဝတ်တယ်အဝတ်ပြုဝတ်တယ်ဆိုတာအဲ့ဒါပရိပိုက်ခေါ်တယ်ဒိုတီပေါ့ဒီတော့ဂန္ဒီရောမတ္တမဂန္ဒီရောအဲ့လိုအဝတ်ပြုတွေဝတ်တာအဲ့ဒါခေါ်တယ်ပရိပဇောတဲ့
Yoga me bahanduana. Yoga me bahanduana. Anagaro pribiso. Anagaro pribiso. Erika me la ayunga vaya. You buy on that ayunga na ayunga son la de. I could, I don't know about the sun. I was like, I'm going to go. โอ้อุญญะเลโลมีกันเลโลดาเลโลตั้วตั้วมาเวกามบวะปริคขิโนโซจังกามบวะปริคขิโนเอ้อล่ะกามบวะกုံตั้วเลยเอ้อล่ะพระอาจารย์ท่านน่ะဖြစ်ตั้วတာပဲอมบวะปริคขิโนกามันอยู่ไม่เป็นมนามะเป็นมนะตั้วเนี่ยญาณดาโล ปัณณภาระဝင်ชะไล่ได้ก็ปัณณภาระโซซังปัณณภาระภาระอ่ะปัณณก็ปะตะละล่ะวินิชะไล่ได้วินเล้ได้หาดิโหชะไล่ได้ปัณณภาระก็พระญาณดาโหขอได้วินขันธ์วินิชะไล่ได้สิทธิ์ดิเล้มันไม่รอดหูยิ่งมีล่ะ ငါဘာရှိတယ်ဇီရတယ်ဘာတယ်ညာတယ်ဘာတာဝန်တွေဘာတွေမရှိတော့ဘူးအဲ့ဒါကိုပါဏဘာရခေါ်တယ်ဝင်လေးရာမရှိတော့ဘူးတွေးမရှိတဲ့လူတဲ့လူလိုပေါ့တွေးမရှိတဲ့လူအစိုးရယုံတာဝန်တွေမရှိတဲ့လူအဲ့ဒါရာရှိယုံတာဝန်တွေမရှိတော့ဘူးအဲ့ဝင်မလဲတော့ Yoga me pahanduana. Yoga me pahanduana. Pira go. Kama boa preki no. Kama boa preki no. Kama mbiwi vimana. Kama mbiwi vimana. Nekureva sida. Kama ne kama boa. Kama boa so sei kokore. อายุงาบาอายุงาบาเบเนาะเอ่อเสยะบวะบ่เสยะบาขันธ์ารงเสยะบาขันธ์ารงวิญญาณเนี่ยขันธ์จริงบาขันธ์ารงเวทนะขันธ์ปี้แล้วก็วิญญาณเนี่ยขันธ์ปี้แล้วก็วิญญาณเนี่ยขันธ์
ไอ้น่ะบัวเว้ยกามบัวเว้ยไอ้ขันน่ะไอ้กามบัวไม่สิหรอกวูเด้จะยิ้มมีล่ะใจก็ไม่กู้หรอกเลยกามบัวเนี่ยกามกูก้วยล่ะย้อนซังกามบัวก็บ่าร้องกามก็บ่าร้องอารมณ์ก็บ่าเอออารมณ์ก็โหร้องอ่ะเตียนน่ะพระเล็ดแท้ก็พระเล็ดแท้ก็กูได้ไอ้หลุขึ้นไหนเนี่ยน้าเลยรู้สิเห็นบ่น้าแหละไอ้นี่ปล่อยปะได้รู้สิมาน้าเลยแหละตะคูแล้วไม่ทันหาอูล่ะกามเนี่ยกามบวชได้มีล่ะกามบวชก็ไปหาร้องใช่ใช่สอขันธ์5บาผิดตัวละบ่มะอูล่ะอายุไม่ปิวูล่ะไอ้อายุนี่อายุไม่ปิวูล่ะอายุปิวดาก็บาร้องอารมณิกะอายุปุราบาโรอารมณิกะอายุงะบาโรอารมณะอารมณะเอไอ้หลุนกูก้วยล่ะพะย่ะกะนะกูอายุอารมณิกะก้วยเลยรู้สิดาปฐมฌานผิดตาเลยแต่อย่างอายุเนี่ยใส่ก้วยอ๋องเป้อารมณะเนี่ยก้วยอ๋องเป้แต่อะก้วยบล่ะก้วยบล่ะไม่ก้วยบุเนเนาะตะคูแล้วมันมาปูล่ะตะคูแล้วมาอย่างตัตตระทิฏฐิအာရိယထင်ပြီးတော့မကောစွာအဲ့ဒါမက်ခင်သမာဓိတိခေါ်တယ်မိစ္ဆာဓိတိမရှိတော့ဘူးတဲ့အပြင်အဲ့ဒါလေးနှစ်ခုနဲ့နဲ့ဟိုဟန်တာဖြစ်သွားတယ်သောတိကာစတိလာအဲ့ဒါကောင်းမှုတွေပါလာတယ်ဟုတ်တယ်မို့လားခုလည်းအာယုံကိုစိတ်မကူးဘူးဆိုလို့ရှိရင်မဖြစ်ဘူးလားဖြစ်သလားမင်းတို့ရောက်ကြတယ်ဆိုတော့ဘာအာယုံတော့ကမ္ဘာဘုရားအာယုံနဲ့တွားမကူဘူးလားအာယုံ၅ပါးနဲ့မပါဘူးလားမကူပဲနေတာနဲ့ကူတာနဲ့ဘယ်လိုနေတော့အာယုံနဲ့အာရမဏိကနှစ်ခုပြောတာအာယုံနဲ့စိတ်အာယုံကဘာတော့ကာမအာယုံကဘာတော့စိတ်ကဘာတော့အဲအဲ့ဒါဘောကအဲ့ဒီစိတ်ကြီးနေရှိနေတာကာလပါလို့ကာမဘောကရှိနေတာပဲလူရှိဘာရှိညာရှိအဲ့ဒီစိတ်မရှိရင်ကာမဘောကမရှိတော့အဲ့ငါဘာမလို့လဲမသိဘူးလားသိသလားသိနေပြီလေအရင်ကအာယုံငါဘာလို့မသိဘူးမမိမတို့ယောက်ျားတို့သိတော့ကိုအတိမလွဲဘူးလားလွဲပါဘူးအတိလွဲတော့ဘာဖြစ်တော့အဲအဝိဇ္ဇာဖြစ်တယ်ပဝင်းကျင်ကိုအတိမာတာအဝိဇ္ဇာခေါ်တယ်အဲ့ဒါမတိပဲနဲ့လုပ်တဲ့ဟာမျိုးအခုသိပလားသိပါရဲ့အရေးကြီးတယ်နှစ်ခုတည်းရဲ့အာယုံအာရမဏိကပဲပဝင်းကျင်ဆိုလို့ရှိရင်ယူပါယုံဆိုရင်တက္ကုဉာဏဓာတုဟာပြီးတော့ပြင်စာယုံဆိုရင်မနောဓာတုဟာပစ္စယုံဆိုပါတော့ပစ္စယုံကပါတော့မနောဓာတုရကပါတော့ဘယ်ရအဲပစ္စရဝဇန်းနဲ့တမ်းဆိုင်တွေ့မဟုတ်ဘူးလားအဲဓမ္မဓမ္မနုပသနာဓမ္မယုံနေဓမ္မနုပသနာဒီဓာတ်ကိုပထမဆုံးဖြစ်နေတယ်ဟုတ်ကလားနေစာယုံတွေကိုမျက်စိနဲ့မြင်တာကိုပြည့်ညတ်မပါဘူးဒီပါယုံတယ်ဟုတ်ကဲ့လားကလထိုင်မပါဘူးဇပွဲမပါဘူးလူမပါဘူးနာမည်မအကောင့်ထဲမပါဘူးဒီပါယုံမဲ့မျက်စိမြင်တော့အဲ့ဟာပါတော့ဒီပါယုံကပါတော့ကာမဒီပါယုံကကာမလို့သိရလားမသိရင်ပါတော့အဲပဋိစ္စသမုပ္ပါအဝိဇ္ဇာပြည်ပြန်သင်္ခါရအဲ့လိုကိုကွဲရတယ်ဉာဏ်ရှိရင်ကွဲသွားတာပေါ့မကွဲဘူးလားကွဲသလားကွဲပါဗျာရှင်းတော့အဲ့ဒါဖရလက်ထက်ကယောကာမေပဟန္တဝါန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 
นาการอบริปโซนาการอบริปโซเอราดิโกคาเดอาปองโฮลาดงมาปามามติเวนปามามติดอตีไลยังเพียงตัวอุลาอะคุเบเตมาเนตรงอายุงาบาเดมาโฮโฮโฮเลเดมาเลชูบิมเนอุลา เลชูโลดาเลชูโลดาลูกเพชรดาเอ้อล่ะจะไม่มีดาเว้ยเลชูโลดาลูกเพชรดาเลชูโลดาลูกเพชรดาเลมชูลูมเพชรเลชูลูมเพชรเส้นๆมากุญญาตรีเลมากุญญาตรีดาดิไอ้เบ้ดิสิเด้เอ้อเราชะได้ไอ้โหตําบ่สาวเลยแต่มาอกงป้าเด้ไอ้ดิหาเลยเนี่ยโชต้อมาเตียฮ้อนี่ไอ้สาวเลยยาดาอีไอ้ตมานุปัสสนากูอกงต้องอย่าผัดเด้กะขาเด้ไอ้ล่ะเนี่ยเว้ยกูเตียปะนี่ยาเด้ต้อ ตัวดูแลอ่านนี่จ้ะเด้อกูเอ้อล่ะเว้ยเลชูดาเนี่ยเว้ยเลชูเด้เลชูเด้ลูกเพชรเด้เลมชูลูมเพชรกูอ๋อเลมชูไว้นี่ไล่ต่ออสรแล้วไม่สิบ่กูเอ้อล่ะเนี่ยเลมชูดาเนี่ยเว้ยตีแล้วตีแล้วนิพพานแล้วจะออกมาล่ะเว้ยอธิบายก็เอ้อล่ะก็สิเด้ซ้อซ้ําเลชูด้วยล่ะเลชูด้วยล่ะ เออๆมาบ่รู้ล่ะเอาดล่ะรู้บ่รู้แล้วผิดต้องรู้บ่ครับเลชูรู้ผิดตาบ่เลมชูเบิ่นแล้วเพียงนั้นแกมานาจี้ยาชื่อดล่ะชื่อครับเลชูนครนี้ไปถ่าไล่ไม่เตยอูล่ะเตยมาล่ะเตยครับเลชูรู้เลชูป่าล่ะสออนัตตมันตะคาแล้วติบ่รู้ล่ะ อ่าหมอบูเนี่ยจ้ะอัตตสวาชีวะยุคอัตตสวาบารุชีวะยุคชีวะนาอุเพ็ดตาเกณฑ์สารุบารุสวาชีวะนี่ก็เพ็ดตาเพ็ดต่อขันธานังเบรอโซซังขันธานังเบรอมรณะมรณะขันธานังขันธารุอิขันธานังขันธารุอิเบรอเปสิเจนติเบรอเปสิเจนติมรณะมรณะมีอิ ขันมาอเมียยอกาโซพี่รออภูเล่ปอกนะอเมียคลีนี่เนี่ยเส้นเส้นวัชชังอาจารย์อเมียป่าเด้ป่าดิวัชชังเนี่ยโซโซเย็นๆอวุคลีเล่วัชชังเราอ๋อๆๆอะไรวานี่เนี่ยกะกอรี่เนี่ยกะมีโช พอกถั่วตั้วเลยคือเอามาอเมียคลีเนี่ยงกคลีมันจันออกน่ะไม่ปอกดอกลงมือปอกละไอ้หลุมมีกินพี่รอเสร็จละอะกูได้ไอ้หลุมมีกินน่ะจำมีกินน่ะเนี่ยอะไรม้าชอกว่าล่ะบ่อเมียได้ชื่อไม่โตดอกอู้ไอ้เนี่ยนี่อ่ะเปี่ยวเอาลงลงตา ดังนั้นชอบว่าเลยนอกจากจะเป็นลงยีนอกเป็นสาธารณนอกจะเป็นลงยีจักกันนี่แหละก็ต้องชอบยีเพื่อตัวเลยโอ้โหเยี่ยงกว่าเยี่ยงกว่าไอ้หนูไปก็ต้องชอบว่าแต่ถ้าไม่เจียววัดตัวเราตีตัวเราไปไอ้ตีตัวเราโคตรกูตีตัวกูเนี่ยโอ้ยเราดูยาวยาวตัวเลย เส้นเลี้ยงชูเรือดาลูกเพื่อดาลูกโซไลยังไม่รู้มาไม่รู้หรอกโอเคเลยตุ้ดตาจะไม่เลี้ยงอะไรบาลีเรื่องนัวเลี้ยงหรือบาลีเรื่องนัวเลี้ยงจะยีเรนี่ก็หมดเต็มที่ไม่เดือดเลยละเออตุ้ดตุ้ดก็รองยีเรนก็เลี้ยงชูเลี้ยงก็ชูเปล่ายีก็ชอบเปล่าเป็นไงเอาไปละ ถ้าจำไม่ได้เอาอาวัยวะยีบันยีพวาบิทุกข์ทุกข์ไปเลยเวลางานยี
ရုပ်ရှိတဲ့နေရာကိုရေပန်းကြီးရဲ့တည်ရတယ်ရေထဲကလေကိုစုပြီးရေကိုထုတ်ပြလိုက်လေရင်းစုတယ်အခုကြားလေမြင်နေရတာဘာဘူးလို့မြင်နေရသတော့ယူပါရုံဟာလေစုလို့ယူပါရုံနဲ့လေစုလို့ယူပါရုံဖြစ်တာအဲလေစုတာမေ့မေ့နေတာကြောင့်လေရှူတယ်လို့ဆိုရင်အဲ့ဒီလိုတိပြီးတော့ရှူမှလေရှူရာကိုရောက်တယ်။ဒါမှလို့ကျန်တာဟိုတမာတိပဲဖြစ်တမာတိဒါဖြစ်တဲ့ဘာမှမိစ္ဆာတမာတိပဲဘာမှသိတာမှမဟုတ်ပဲနဲ့အဲ့ဒီဖြစ်သွားတယ်။ငြင်းအေးတော့ချမ်းသာတော့ကောင်းတယ်လို့ဒီလိုသိသွားတဲ့တမာတိပဲမဟုတ်ဘူးလား။ဒီအကြောင်းကျိုးတွေသိတာမှမဟုတ်ပဲနဲ့အခုတော့လေရှူရင်ဘာဖြစ်တော့လဲမရှူရင်လူမဖြစ်ပဲရောက်သွားတော့ဘောပဒအစွဲလမ်းမရှိနဲ့ဟုတ်ကဲ့လားဥပါဒနာမရှိနဲ့ကံဖြစ်ပါမလားဖြစ်ပါဗျာဥပါဒံဆိုဘယ်အရုံသိလားကာမှုပါဒံဥပါဒံဆိုဘာတော့ကာမှုပါဒံကာမှုပါဒံဆိုဘာတော့အာယုံ၅ပါးကိုစွဲလမ်းတာကာမှုပါဒံဆိုဘာတော့အာယုံ၅ပါးကိုစွဲလမ်းတာစွဲလမ်းတာဘယ်လိုတော့လောဘအဲ့ဒါကံဒိဋ္ဌိနဲ့လောဘဒိဋ္ဌိနဲ့လောဘဘာတော့အာကာမှုပါဒံမှာသုံးမှာဥပါဒံမှာအဲ့လိုတိတိသွားရတယ်ကဒိဋ္ဌိနဲ့လောဘမျက်စိနဲ့မြင်ဘာလို့မြင်တော့ဒိဋ္ဌိနဲ့လောဘလူတွေမြင်တာပဲဒိဋ္ဌိဖြစ်တာပေါ့မဟုတ်ဘူးလားတစ်ပင်နဲ့မြင်အဲတဘာဝမြင်တာဟုတ်ကလားဟုတ်ပါဘူးဗျာအဲ့လိုအဲ့လိုကြည့်မှပေါ့ပါဠိတစ်လုံးကိုထောက်လိုက်လို့ရှိရင်အကုန်ကိုဒီသားကြောင့်သူယဟန္တာဖြစ်တာယောဂာမေပဟန္တဝနာသောဇံယောဂာမေပဟန္တဝနာပြီးတော့ဘောအဲကာမဘဝပရိခိနောကာမဘဝပရိခိနောတမ္မာမြူမိဗေမနာတမ္မာမြူမိဗေမနာအဲကာမဘဝကုံသွားလို့ရှိရင်ဒါယဟန္တာဖြစ်သွားတယ်ဒါပြောတာကာမစိတ်မရှိတော့ဘူးရိပ်မိလားကာမနဲ့ကာမစိတ်ပဲအဲ့ဒါကိုပဲဘာရညာရနဲ့လူတွေကျေပွားနေတာနှစ်ခုတည်းပဲခုနလေကျူးရဲနဲ့လေဖြစ်တာရဲ့အပြည့်မဲ့မှာရုပ်သာရှိရဲ့ဒါအတူတူပဲဒါပေမဲ့အဲ့ဒါမေ့မေ့နေတော့အပြင်ဘက်မှာယူပါယုံနာရှိတယ်ရုပ်တာရှိတယ်ဆိုတော့ဒီကကြီးတဲ့စိတ်ထဲမှာအဲ့လိုသိရလားယူပါယုံရှိတယ်လို့မသိဘူးမသိတော့ဟိုຢာကဖြစ်တာပဲမဟုတ်ဘူးလားဒါဘလို့သွားပြီးမေးရလို့နေတော့ຍາກະກະຢູ່ບາຍົ່ງຍາຜິດລະຍາກະບາຈັງຜິດເດີ້ອາຍາກະກະກິເລດາບາໂຊມາເດຍາກະບາບໍ່ຮູ້ຜິດເດີ້ອາໂກອະໂກຜິດຕາມະຕິບູລະຍາກະບາບໍ່ຮູ້ຜິດເດີ້ເອນິດາກົງດຸກຂາກໍອາຍຸງາປຽນຍາດບາເດີ້ဟုတ်လိုက်သံဒါရုပ်ပြည့်အဝိဇ္ဇာဖြစ်ကြောင်းမှာအာယုံပညာဒုနယအာယုံမှာပညာဆိုတော့အဝိဇ္ဇာဖြစ်သွားပြီလေမင်းတို့ရောက်ကြတယ်ဖြစ်သွားပြီပညာဆိုတော့ယူပါယုံသာပရမအာယုံပညာစိတ်ကြဝဉဏ်အာယုံပညာစိတ်ဓာတ်ဝိညာဉ်ဘာသာဖြစ်တယ်။အဲ့ဒါလည်းချပေးထားတာလေ။အဲ့လိုသုံးမှာပေါ့။ဆိုလည်းမဆိုဘူး။အာယုံနဲ့စိတ်နဲ့လည်းမကွဲဘူး။ကွဲပါလား။ယူပါယုံနဲ့ဘာနဲ့တော့မျက်စိနဲ့ယူပါယုံနဲ့ဘယ်လူနဲ့တော့သတ္တယုံနဲ့ဘယ်လူနဲ့တော့နှာခေါင်းနဲ့ဘာနဲ့တော့ပြာနဲ့ဘာနဲ့တော့ကိုယ်နဲ့ဘာနဲ့တော့အဲ့ဒီငါးခုနဲ့ဘာနဲ့တော့မနောတာပစ္စရာဝဇံတံပဇိုင်းတို့
ပြိသရဝဇံကချင်းချင်းတယ်ပြိသရရဝဇံဆိုပါတော့ချင်းချင်းပါဗျာဟဲ့ချင်းချင်းသားကြီးကလူဖြစ်မနေဘူးလားချင်းချင်းပါဗျာချင်းချင်းသားပါတော့နာမ်ပေါ်နန္တရားပေါ်ရုပ်မဟုတ်လို့ဒီဘာတရားတော့ပြိသရရဝဇံကြီးကိုကငါတော့မနေဘူးလားစဉ်းစားကပါတော့မနောဓာတ်ကြီးအောင်မှာပြိသရဝဇံအာယုံ၅ပါးကဟာကိုချင်းချင်းနိုင်တယ်အဲဒီဒါလေးကစိတ်နဲ့ဒီရတာလေးကစိတ်နဲ့ဆိုတာဘလူကချင်းချင်းတော့အဲ့ဒါကိုငါလုပ်နေတာဟုတ်ကဲ့မို့လားအဲ့ဒါအဲ့ဒီဟာကိုပယ်လိုက်တာနဲ့တခါလေးရဟန္တာဖြစ်တာငါပယ်လိုက်တာနဲ့ရိပ်မိလားအခုဒီကကြီးတော့မှအဲ့ဒီပိစတ်တော်တော်ဝဇန်းလေးကိုငါပြည့်နေတယ်မဖြစ်ဘူးလားဖြစ်သလားကိုယ့်အကုခူးဆိုင်လေအဲ့ဒါမဖြစ်ရင်ဖြစ်သွားတယ်တရားကတံတိတ်ဆိုင်အာယုံနဲ့လက္ခဏာဘာခေါ်တော့အဲ့ဒါလေးကိုငါမလုပ်ဘူးလားအဲ့ဒါဘာတတ်တော့မနောတတ်ကဘာအာယုံပြုတော့ပြင်စာယုံအဲပြင်စာယုံကဘာတော့ရူပါယုံအာယုံကဘာဒီမနောတတ်ကဘာတော့မနောတက်ကလည်းပြန်သာဝဇန်သံပတိုင်းတွေ့ရမှာကိုမနောတက်ခေါ်တယ်အဲ့ဒါလေသောသောနေကိုမနောတမန်တိယံမနှင်းစပဇာနာတိဆိုတဲ့ဓမ္မနုပသနာရောက်တယ်အခုအဲ့လိုတင်းလဲထားရဲ့မဆိုလဲမဆိုတော့မရောက်လဲမရောက်ဘူးလူလူပြန်ဖြစ်တာပဲဟိုဟိုရေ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 ထဲမှာမော်ကြီးတင်းနေတော့မော်ကြီးကပြန်ဖုံးတာပဲရေရေရေမပေါ်တော့ဘူးဟုတ်ကလားမှန်ပါဗျာအနယ်လေးအဲ့လိုဖြစ်သွားတယ်ဒါသိချာသိတာအခုငခုတည်းနဲ့ပြောနေတာအဲ့ဒီကပြန်ပြောနေရတာယောဂာမေပဟန္တဝနာသောဇံယောဂာမေပဟန္တဝနာနာနာပရိသလောသမ္မာတောဝိသီလောသမ္မာပုရိသမဏံအဲအဲ့ဒီကကာမဘဝကုံသွားရင်ယဟနာဖြစ်တယ်ဆိုတော့အဲ့ဒီပိဿရဝဇန်တမစင်းတွဲမရှိဘူးဆိုရင်စင်ញင်နေလားစင်ញင်ပါဘူးကာမစင်ញင်မကုန်ဘူးလားကုန်ပါဘူးညာကရောဖြစ်သေးလားစင်ញင်ပါဘူးပိဿရဝဇန်ဟောရာရာဝဇန်မှမရှိနဲ့တမစင်းတွဲလည်းမရှိတော့ဘူးပြီးတော့ရန်ရန်ဓမ္မအာရဘတွေလည်းမရှိတော့ဘူးအဲ့နိဗ္ဗာန်မရောက်ဘူးလားရောက်သလားအောင်မခရုစိုက်ပါတခါလေးရောက်တယ်နိဗ္ဗာန်ပါပကံနိဗ္ဗာန်ပါပကံနိဗ္ဗာန်တို့ရောက်စေတတ်သောအဲ့ဒါကိုခေါ်တယ်နိဗ္ဗာန်ရောက်တယ်ဆိုတာအဲ့လိုသိပြီးရောက်သွားတာအခုတော့မတိဘဲဖြစ်နေတော့မရောက်ဘဲဖြစ်နေတာပေါ့အာယုန်ကလွန်နေလားသိကအခုတော့မလွန်ဘူးလားလွန်တယ်လားလွန်ပါပါဆိုးဆိုးနေမှလွန်နေမဆိုးဘဲနဲ့ဆိုရင်အိမ်ကတယ်လီဖုန်းကရောက်လာပြီမေ့တော့တယ်လီဖုန်းကအတန်းကြီးတကယ်လူကြီးမမဘူးလားမှတ်သလားပြန်မခေါ်ဘဲနဲ့ဟောတကူကူဆိုရင်ဒီကမခေါ်ဘဲနဲ့လို့ရှင်ဟောမိတ်တယ်ပြက်ဘာတွေပြက်မင်းဒီကားလဲစိုးရင်နာရောဘာတွေရောတကယ်မှတ်နေကာမဘဝနဲ့ကာမနဲ့အခုနာတော့ငါပင်စာတော်ရဝဇန်တမ်းတဲ့ဆိုင်တွေကဘာတော့အာမနောတလို့ခေါ်တာစဉ်စက်ကာမဘဝကြီးပဲဘာကြီးတော့ကာမဘဝအဲ့ဒါမလုပ်တော့ဘူးဆိုတော့ကဲကာမရှိသေးလားရှိပါဘူးအောင်မမေးတကယ်ပြောနေတာကိုတာမညာလေးမဟုတ်ဘူးဣရဒရဝဇန်နဲ့တမ်းဆိုင်တွေကဘာအာယုံပြုတော့ပြစ္ဆာယုံပြစ္ဆာယုံကဘာတော့ကာမခေါ်တယ်ပြစ္ဆာဝဇန်တပ္ပံတို့ကဘာခေါ်တော့ကာမဘဝကြီးခေါ်နေတယ်ကဲတွေ့ပလားအကိုတည်းမစင်စားပဲမနေနိုင်ဘူးလားလက်မခံမဲမနေနိုင်ဘူးလားမချင်ချင်မဲမနေနိုင်ဘူးလားဘယ်ရောက်သွားလို့မချင်ချင်ရင်ကာမဘဝပြည့်စုံဒီလိုညာနေရဒီလိုမှမထုတ်ဖဲနဲ့ဘယ်နှလုံးရောက်နေတော့ဝါစာကပထမတန်းရှိတယ်အနည်းငယ်ထောင်တော့က
ສາຍີສາຍີຫມົບລະກາມເນກາມະບະວະດາເລນະຄູໄດ້ມັນດມະປະດາໂຊຊັນກາມເນກາມະບະວະກາມເນກາມະບະວະດາເລນະດມະປະດາດາເລນະດມະປະດາເອລາບໍ່ພໍໄປເອລາຜິດກົງຍາເດຍານະດມະຍີລູແລະຜິດແດ່ມາຊິນຈິນແມ່ນເດກາຍີໂອມາຢາບລະຢາດລະ ရရလားမရဘူးလားရရလားမရဘူးလားဒကာကြီးကလည်းဒကာမကြီးမသင်ချင်မနေလို့ရလားအာရရမှာကဲသေးပြီတဲ့သေးတော့မှအသက်ငယ်နေပြီသင်ချင်သေးလားသင်ချင်ပါဘူးကဲမသင်ချင်ရမှာအမှုလားအမှန်ပါဘူးကိုဘက်သာကိုဘက်ကတကယ်သာမဆွဲနဲ့တကယ်ဟုတ်ဒါဇောတိကလို့တရားရတဲ့ဟာဇောတိကလို့သတိလာလို့ အဲ့လိုအဲ့လိုဥပုသ်ဆောင်လာရင်ခြေတော်ကဖရဲ့လက်တကညာကအဲ့လိုညာသူ့အတူရှိသေးတာအခုလက်တကမာကြီးတို့မဟာမူလဟန္တလားအာယုံ၅ပါးကဘာတော့ရူပါရမဏံတတ္တရမဏံသောဇံရူပါရမဏံတတ္တရမဏံ ဒီဒီဒီပိစာဝဇ္ဇနဲ့တန်တိုင်းတိုင်းဆိုင်တို့ရဲ့ဆိုတဲ့မနောတ္တဟာဘာကြောင့်ဖြစ်သရောပိစာရတာကဲပိစာရမရှိရင်ဒါဖြစ်သေးလားဖြစ်ပါဘူးပိစာယုံဆိုပိစာယုံမှညာမန်းတည်ရင်ဖြစ်သေးလားဖြစ်ပါဘူး မဖြစ်ရင်ဘာဖြစ်သရောမှန်ပါဗျာပထမရန်ဖြစ်နေတာကိုဖြစ်မှမသိဘူးအဲ့ဒါကိုဖုံးလွှမ်းတာကလည်းမောဟနိဗ္ဗာန်ကိုဖုံးလွှမ်းတာဘာခေါ်တော့မောဟပါဗျာမောဟဒုက္ခသစ္စာဖုံးလွှမ်းတာလည်းဘာတော့ဒုက္ခသစ္စာဒုက္ခသစ္စာဘာသစ္စာတော့ဒုက္ခသစ္စာ ညာကမဖြစ်ဘူးလားညာကကဘာဖြစ်တာတော့ညာကကဘာဖြစ်တာတော့ကဲတမှုရာကြောင့်ဒုက္ခဖြစ်တဲ့ဆိုတာဒါလည်းပေါ်သွားတယ်သောဇံယောဂာမေသောဇံနာဂါရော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 သောဇ
ကိုယ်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 ဒီဆိုင်ကောင်းမကြီးတို့မလို့ခြင်းမလားဒီအိမ်ကြီးကိုလို့ခြင်းနဲ့မရှိမရှိပဲနဲ့ကိုယ်လည်းလည်းလို့ခြင်းတာပဲသမတအိမ်ကြီးမလို့ခြင်းမလားပေးရင်ပေးရင်လို့ခြင်းမလဲအဲ့လိုသမတကြီးလည်းလို့ခြင်းနဲ့အတူတူပဲကောင်းမကြီးတို့နဲ့အတူတူပဲလို့ခြင်းတာချင်းအဲသွားတက်တော့ဟိုကမနိပါကာရံခေါ်တယ်ပဒမယတိုင်းကြီးမနိပါကာရံစောစောင်းမနိပါကာရံမန္တတိုင်းကြီးမန္တတိုင်းအဲပဒမယတတိုင်းကြီးရဲ့ဟိုကအဲ့ဒါအရိုက်တွေထင်တာဒီကမြင့်တတ်တဲ့ဆင်တတ်တွေနဲ့သွားရမလားမြင့်တတ်တဲ့ဆင်တတ်တွေအဲ့ဒီဟိုထဲမှာအရိုက်ပေါ်တယ်ဘာပေါ်လဲအရိုက်ပေါ်ဟာသောတိကကလည်းစစ်တကြီးနေပါလားဟုတ်ဟုတ်လားသောတိကကလည်းပါလေတော့အဲအဲ့ဒါလို့ဆိုတော့ဒီခါကျတော့သူကမပြေးရသေးဘူးတပည့်လူကပြေးကုန်သူကသူမကြမ်းမခံနိုင်တော့ဘူးသူလည်းနောက်ကလိုက်ပြေးရတာပြေးရတော့တခြားမပြေးဘူး
ဖရာကြောင့်လည်းဝင်ဦးမှာဆိုပြီးတော့အဲ့ဒီဝင်တာအဇောတိကဆိုတော့ရာဇယောနေမှာပေါ့ရာဇယောဆိုတော့ဝေလူဝင်ပေါ့နင်းတို့ရောက်ခဲ့တဲ့အခုအရေးကြီးနဲ့မဟုတ်ဘူးလားပြီးတော့ခုနဥယျာဉ်ကြီးနဲ့ဒီကံကြီးနဲ့မဟုတ်လားအဲ့ဒါဝေလူဝင်ကြီးအောင်မာတို့ကအတော့နယ်ဟောထားခဲ့ပြီးတော့ဒီမာလာပြီးဥပုသောသူ့ကိုတောင်းညာဆန်းဆောင်နေတာဟိုးတဲ့ဟုတ်ကလားဟိုလည်းတွေးတယ်။ဒါအရှင်မင်းကြီးဘယ်သွားတာတော့။ဟာအဲ့တဲ့အိမ်ကိုတိတ်မလို့သွားတာ။ဟာတတိတော့အိမ်ကိုတတိတော့မပေးဘဲနဲ့မရဘူးဗျာတဲ့။ဟာဟုတ်ပါမလား။ဟုတ်ပါတယ်။ဟောဒီလက်စုပ်ကိုချော့ဆိုရင်ခါရ။အဲ့ဒီမင်းကြီးလည်းဆက်စစ်တောင်းတော့ခုံနေတဲ့ထိုင်ရကနေတက်ခုံနေ။ခါရ။အလုံးအတန်နဲ့မင်းကြီးသူ့ဖြွေးတယ်ထွက်လို့လက်သက်ချလို့မရဘူးနောက်တော့ကျွန်တော်ပြေးပြီးတဲ့အရှင်မရဟိုပချောတာခံပြီးတော့အဲဒီကသူ့ကြီးကိုဒီလိုလောက်ခံတယ်ဒီကဆယ်ကြောင်းဆယ်လက်သက်ဆယ်ကွင်းဆယ်ကွင်းဆိုရင်ဒီကမာကြီးတော့တစ်သက်လုံးထမင်းစားလောက်တယ်ဟုတ်ကလားအဲ့ဒါလက်ကြီးဆော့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 ဆိုကြာသွားတယ်ဒါသူ့စုတောင်းကြည့်တယ်ဟုတ်ကဲ့ပါဘုရားလက်တကအဲ့ဒီကြောင်းမှာဗုဒ္ဓမြားတွေအပြည့်ခင်းထားတာအကျဉ်းတူတာဒီကပုံသာတဲ့နဲ့ဒီလဲဟိုဟိုဘေးလိုလဲဆိုထက်ဒီလိုကြီးကကျုံပြီးတော့မမထဲနဲ့အဲ့လိုစားဖို့တဖို့ပေးပြီးသားအခုအဲ့ဒါထပ်ဖြေတယ်ဘယ်လိုပေါ်တယ်ဗုဒ္ဓမြားတွေလည်းမသိဘူးအဖုရားနာကြဆိုတခွားလေးလောက်ရှိတဲ့ဗုဒ္ဓမြားကြီးထားတယ်ဒီလိုမေးတယ်မသိဘူးဟိုတော့အဲ့ဒါကြီးကအယုံထွက်ပြီးတော့ဒါကလင်းနေတာအတောင်60ပေါ်မှာအဲ့ဒီဝလုံးပေါ်မှာတင်တာအဲ့ဒီဗုဒ္ဓမြားကြီးကိုတညာလုံးတစ်မျိုးလုံးမင်းမထုံးအောင်လျက်ပြက်ဟိုကုလို့မင်းမပြတ်တော့ဘူးအဲ့လိုကောင်းမှုရှိတယ်အောင်မှာဟိုကလည်းဘုရားကတ္တဗဘုရားကြီးပါပဲမဟုတ်လားဟိုကလည်းသောတိကတစ်ခေတ်ကြီးပုံမဲအဲ့ဒါသူအထုပ်ပုံနဲ့ပစ္စည်းလိုချင်လို့အထုပ်ပုံနဲ့ကိုငင်းငွေတယ်အဲ့ဒီတစ်ခေးရသင်္ကဝတ်ထားတယ်လက်စလေးလည်းလိုချင်တယ်ဟိုဘိမှန်ကြီးလည်းလိုချင်တယ်အလကားလိုချင်တယ်ဆက်ဒီကရင်းမိထားတာကပထမအတန်းကြောင်းဆောက်တာကအဲ့လိုသူဘုရားနာထားတဲ့ဗုဒ္ဓမြတ်ကြီးကိုအဲ့ဒီပုံသားကယူသွားတာဘုရားကလည်းမယူနဲ့လို့မဆိုပါဘူးအဲ့ဒါသူကစိတ်ပြက်တာကိုဖခင်ကတိတယ်ကတ္တဝဖခင်ဒကာကြီးကိုရှူလို့ရှိရင်အဲ့ဒီကိုမပေးဘဲနဲ့မရစေတည်းလို့ရှူတောင်းပြီးသူအဲ့လိုဆိုရင်သူမရဘူးလို့အဲ့လိုပြောတာနဲ့အဲ့လိုရှူခဲ့တာငါပြည့်စီကိုငါမပေးဘဲနဲ့ဘယ်သူမှမယူနိုင်စေတည်းဆိုပြီးတော့ဒီကားလေးအဲ့လိုလှုပ်ရှူလိုက်တာဒကာတဲ့ဇာသမင်းမရအောင်ဆရာကအဲ့ကျွန်တော်တို့တခါတည်းရဟန်းဘုရားခွန်ပေးပါလို့ဆိုတော့အာခွန်ပေးလိုက်သမားတော့ပထမဆုံးပေါ့ရတော့မှာပဲဆိုရဲပြီးတော့အာယူဘောပါပြဘောပါပြနဲ့ဆော့ရော့ရှူရှူပဲခွန်ပေးလိုက်ကြဟိုကြတော့မရှိတော့ဘူးသူလည်းရဟန္တာဖြစ်ပြီးတော့ဗိမာန်ကြီးလည်းပျောက်သွားဒကမာကြီးလည်းနတ်တွေကသူ့နေရာသူပြန်ပို့လိုက်ပြီဟုတ်ကဲ့လားအဲသူမရှိတော့ဒကမာကြီးလည်းမရတော့ဒါပါလေအနာနာဖြစ်တယ်ဆိုတော့ဘယ်လိုဟာတော့သိလားပြင်သာတော်ဝတ်စန်းနေရာဘာအာယုံ၅ပါးကိုချင်းချင်းသလေမချင်းချင်းဘူးလားချင်းချင်းလားချင်းချင်းဘာဖြစ်တော့ရန်ရဓမ္မအာရပမနောတရဝဇံဖြစ်တော့မှာဟုတ်မနောဝိညာဉ်ဖြစ်တော့မှာဇောဖြစ်တော့မှာမနောတရဝဇံဝုထောဇောမဟုတ်ဘူးလားမနောတရဝဇံကအဝဇံမဟုတ်လားဟုတ်ထောဝုထောခေါ်တဲ့ပြဇာယုံကဝုထောဖြစ်တယ်မနောဓမ္မယုံကြတော့မနောတရဝဇံ
ธรรมายงจาတော့ပါတော့ပြင်စာယုံကြပါတော့ဟုတ်တော့ပြင်စာယုံကြတော့ဟုတ်တော့အဲ့ဒီမနောဒရဝဇန်းကအဟိတ်ကရိယာစိတ်မနောဒရဝဇန်းကဘာစိတ်တော့ကရိယာစိတ်အဟိတ်ကရိယာစိတ်ပြင်စာဝဇန်းလည်းအဟိတ်ကရိယာစိတ်ပဲသူကမနောဒရဝဇန်းဤသာဝဇ္ဇစိတ်တံသောဇံသတ္တမနောဒရဝဇ္ဇစိတ်တံသတ္တမနောဒရဝဇ္ဇစိတ်တံခသိတုပ္ပါစိတ်င့်စေတိခသိတုပ္ပါစိတ်င့်စေတိဣမာနိတိနိပိဣမာနိတိနိပိအဟိတုကကရိယာစိတ်တဏိနာမအဟိတုကကရိယာစိတ်တဏိနာမအဲ့ဒီတုံးမှာအဟိတ်ကရိယာစိတ်တုံးပါတုံးမှာတဲ့မှာဟိုကပြစ္ဆရာဝဇ္ဇံကဟိုအဟိတ်ကရိယာစိတ်ကနော်ပြန်စာယုံမှာသူကဝုတ်ဩကိစ္စတတ်သွားတယ်။ပြစ္ဆရာဝဇန်တဖဲတညာဝုတ်သောတညာပြီးတော့ဘာလို့ဝုတ်သောပြီးတော့မှာသောအဲဒီကမနောဒရဝဇန်ကြတော့မနောဒရဝဇန်သောဇန်မနောဒရဝဇန်သောသောတရားယုံတရားယုံတရားယုံကဝိဘက်ဖြစ်သွားတယ်။တရားယုံကဝိဘက်အဲဒီကုသိုလ်အကုသိုလ်ဖြစ်လာလို့ရှိရင်အဲဒီဝိဘက်တရားယုံဝိဘက်ဖြစ်သွားတယ်ကရိယာဖြစ်သွားတဲ့ခါကြတော့ဘောအဲ့ဒီမှာဝိဘက်မဖြစ်တော့ဘူးကရိယာပဲဖြစ်သွားတယ်ဘုရားရဟန္တာမှာဟုတ်ကဲ့လားဘုရားမကြီးတော့အကုသိုလ်လုပ်လိုက်လို့ချင်းအဲ့ရင်ဒရာယုံဖြစ်တဲ့ဝိဘက်လုပ်တဲ့ကုသိုလ်လုပ်တဲ့ဒရာယုံဖြစ်တဲ့ဘုရားရဟန္တာဖြစ်သွားလို့ချင်းဒရာယုံမဖြစ်တော့ဘူးကရိယာပဲဖြစ်သွားတော့ဟုတ်ကဲ့လားကရိယာဆိုတာသိလားသိပါဘူးပြုခြင်းကရိယာဆိုပါတော့ပြုခြင်းကိုကရိယာခေါ်တယ်။မာတော့ပြုခြင်းကိုကရိယာခေါ်တာ။အဲ့ဒါကတ္တာလည်းမပါဘူး၊ကံလည်းမပါဘူး။ရိပ်မိလား။ကမ္မတ္တကာရဝဏ္ဏတိသောဇံ။ကမ္မတ္တကာရဝဏ္ဏတိဒီအကြံမျိုးလေးတခါကြီးတော့မရှိဘူး။ကမ္မတ္တကံကိုကမ္မတ္တကံကိုကာရကောပြုလုပ်တတ်သောသူသည်ကာရကောပြုလုပ်တတ်သောသူသည်နတ်တိမရှိဘူး။နတ်တိအဲ့ဒီတော့ကတ္တအတ္တိကာရကအတ္တရှိသေးလားပြုလုပ်တဲ့ကတ္တမရှိဘူးတဲ့ကဲဝိပါကတ္တသဝေရကောသောဇံဝိပါကတ္တသဝေရကောဝိပါကတ္တအကျိုးကိုလင်းဝိပါကတ္တအကျိုးကိုလင်းဝေရကောခန္ဓာတတ်တော်သူသည်ဝေရကောခန္ဓာတတ်တော်သူသည်နတ်တိမရှိနတ်တိကဲတကားကြီးတို့ကာမဂုဏ်လောက်တယ်ဘ누구ခံစားတော့တကားကြီးတို့ကကိုငါခံစားတယ်မဆိုဘူးလားရဲရဲတင်းတင်းပြောသိတယ်ဘ누구ခံစားတာတော့ဝေဒနဲ့ခံတာဘ누구ခံစားတာတော့တကမာကြီးတို့ကငါခံစားတယ်မဆိုဘူးလားအဲ့ဒါလို့မသိတာဖြစ်သွားတာပေါ့ဝိပါကတ္တဝေဒကောကဲကလေးတွေမရဘူးလားကလေးတွေဘယ်နှစ်ယောက်တော့လေ90ယောက်ရှိတယ်ငါခံစားတာပဲမဟုတ်ဘူးလားဒကမာကြီးကလည်းအဲ့ဒါလိုပါပဲပြီးတော့ဟုတ်ကလားဟုတ်ပါဘူးဗျာသောဇံကမ္မတ္တကာရကောနတိကမ္မတ္တကာရကောနတိဝိပါကတ္တသဝေရကောဝိပါကတ္တသဝေရကောဧဝေတံတမာဒတနာဧဝေတံတမာဒတနာအဲအဲ့လိုရှုခြင်းမြင်ခြင်းတရားလည်းသမာဓတနာခေါ်တယ်သုတ္တသင်္ခါရပုံသောယံသုတ္တသင်္ခါရပုံသောယံဧဝေတံသမာဓတနာဧဝေတံသမာဓတနာအဲတက်တက်သင်္ခါရအစုအခံစားသွားတာတဲ့ပုထုဇဉ်လူမဲ့ကတော့ငါဆန်ခံစားတယ်ဆိုပြီးတော့နေရာဝေဒနာပစ္စယဘာဖြစ်သွားတော့သနာပစ္စယဘာဖြစ်သွားတော့ဥပါဒနာပစ္စယဘာဖြစ်သွားတော့ဘဝပစ္စယဘာဖြစ်သွားတော့အဲ့ဒါအပေဇာတိတွေလူဇာတိတွေဖြစ်သွားတယ်ဟုတ်ကဲ့လားခုနတော့ကမ္မတကာရကောနတ္ထိဆိုကရိယာဆိုအဲ့ဒါပြုခြင်းဟောကရိယာဆိုဘာတော့ဘယ်လိုပြုတော့ပြောစမ်းအဲအဝိဇ္ဇာပစ္စယသင်္ခါရသင်္ခါရကိလေသာကပြုလိုက်တာပဲဟ
ုတ်ကဲ့လားမှန်ပါပါအဝိဇ္ဇာတဏှာဥပါဒံပေါ့အဝိဇ္ဇာပစ္စယသင်္ခါရကကံဖြစ်သွားတယ်ဟုတ်ကဲ့လားမှန်ပါဟိုကပြုချောင်းဟောစားပြုလုပ်တာပြုချောင်းကကိလေသာဝိဇ္ဇာပြုချောင်းကကိလေသာပေါ့ဝိဇ္ဇာပေါ့ပြုတာကဘာတော့အဲပြုတဲ့သူကဘယ်လိုလူပါကဖြစ်သွားတယ်အဲ့ဒါကငါဖြစ်သွားလို့ဒါပရိစ္ဆာသမကြီးလှဲ့တာဒါပရိစ္ဆာသမလှဲ့တယ်နော်လှဲ့တော့အဲ့ဒီနေရာမှာတတ္တဝါဆိုတာဖြစ်သွားတယ်ဒကမာကြီးတို့လည်းဗာကြီးတော်တတ္တဝါဆိုတာအာယုံကိုညစ်ကတ်တာကိုခေါ်တယ်တတ္တဝါဆိုတာဘာတော့အာယုံကိုညစ်ကတ်တာဒကမာကြီးကလည်းညစ်ကတ်တယ်ဒကမာကြီးကလည်းညစ်ကတ်တယ်အဲတတ္တဝါခေါ်တယ်ဒါကဘုရားကညိကတာတော်မူပြောစမ်းကိလေသာတဏှာကညိကတာအဲ့ဒီဟာတတ္တဝါပဲတဏှာမရှိရင်တတ္တဝါရှိသေးလားမရှိပါဘူးဘယ်ရောက်သွားအဲ့နိဗ္ဗာန်ရောက်သွားတယ်တတ္တဝါမရှိတော့အဲ့ဒီတတ္တဝါလက်ပတ်တယ်ဆိုတဲ့တတ္တဝါလေဓမ္မကြီးတို့ညိကချင်းခံနေတာဟုတ်ကဲ့လားညစ်ကတဲ့ဆွဲလောင်းနေကအဲ့ဒါခန်းတယ်ဒီကိုကောင်ကြီးခန်းနေတယ်ညစ်ကတာကြီးဆွဲလောင်းနေကြီးမရှိရင်တက္ကမကြီးတော့တက္ကကြီးတော့မရှိဘူးညစ်ကတာကြီးဆွဲလောင်းနေတာကြီးကပါကြီးတော့ဆိုတော့တတ္တဝါကြီးဖြစ်သွားတယ်မဟုတ်လားမှန်ပါဗျာအဲ့လိုပြန်ပေးရတယ်ဒီအကောင်ကြီးကိုအရှင်တန်းနဲ့ညစ်ကနေတော့မရှိတာအခုဖះရစီသေးလားမရှိဘူးဘာဘူးတော့မရှိမညစ်ကလည်းမရှိတော့တဏှာမရှိတော့ဒီအကောင်ကြီးမရှိတော့တဏှာရှိရင်ဒီကောင်ကြီးရှိတယ်အဲ့လိုနဲ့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 လေးလုတ်ပဲကြားရရုံမုန်းတာပြော့သူကလည်းအဲ့လိုပြော့တအောင်လုတ်ပဲကမ္မကိုအပေါင်းဖော်တွေဟန်းသွားမယ်ဟုတ်ကလားမှန်ပါဗျာအဲ့လိုတစားတစားဟန်းသွားတယ်မမတာတာလည်းနားထောင်ပဲကိုယ်ကာမနဲ့ကာမဘဝသိပါလားသိပါပါအာယုနဲ့စိတ်သိပါလားသိပါပါအဲအဲ့လိုကိုယ့်အကိုပြန်ပြောကိုယ့်အကိုကြံဟုတ်ကဲ့လားသမပါပါအဲအဲ့လိုမှဟာမဒါရှိကနှလုံးထဲနဲ့ပဲဟန်နေမုံစပူတယ်သုံးစားမုံစပူတယ်ပူတယ်အတိတ်ခန္ဓာ၌ပူတယ်အတိတ်ခန္ဓာ၌အဲတဏှာတော့ဆိုတာဒကမကြီးတို့တဏှာပဲတည်တယ်အဲ့တဏှာမှာရှစ်ခုလာတယ်တဏှာတော့မိကန်းတိတော့နှက်တဲ့သားတော့တဏှာတော့အာလေးရတော့အဲ့ဒါအာလေးရရှိတယ်အဲ့ဒါလေတဏှာရှိတာပဲအဇောတာနာတဲ့စိတ်ကစိတ်ဝင်စားနေတယ်စိတ်မဝင်စားဘူးဆိုရင်တဏှာရှိသေးလားအဲစိတ်ဝင်စားတာလေတဏှာပဲပရိယုဌာနသောစံပရိယုဌာနထကြွတောင်းကြရင်လေထောက်တယ်တဏှာပဲဟုတ်ကလားပရမတဏသောစံပရမတဏသုံးတတာလေတဏှာပဲအဲ့လိုမသုံးတတ်ဘူးစိတ်မဝင်စားဘူးမထကြွဘူးဆိုရင်တဏှာမရှိဘူးလေဗျတဏှာမရှိရင်ဘယ်ရောက်သွားတာအဲအဲ့ဒါလိုအဲ့လိုပါမျိုးဒကမာကြီးကတဏှာဆိုတဏှာပဲတည်ရဲ့ဆင်းရဲသုံးတက်လို့ရှိနေတဏှာဖြစ်တယ်ဟုတ်ဘူးလားစိတ်ကိုယ်နေမဖြစ်ဘူးလားဖြစ်သလားဖြစ်ပါဘူးပြီးပြီးတဲ့ဟာဒီပြီးခဲ့ပြီလားအရာရာပြီးခဲ့ပြီလားအရာရာပြီးတော့ကောညာကမရှိဘူးအဲအဲ့လိုဆိုဖြစ်သေးလားဖြစ်တော့ပါဗျာအဲအဲအဲ့ဒါအဇောတာနာလို့ပရိယုဌာနာလို့ပရမတဏာလို့ခေါ်တယ်အဲတဏှာပြန်ပြီးမသုံးတတ်ရဘူးစိတ်မဖြစ်ရဘူးဟုတ်ကဲ့လားမှန်ပါဗျာစိတ်ဖြစ်လို့ရှိရင်တဏှာဖြစ်သွားတာပဲဟောဟာတဏှာကနိကန်းတိတော့နဲ့ဆိုတော့ပြောရင်တိတယ်အာလေးရတော့ဘာလို့အာလေးရရှိတယ်အဲ့ဒါလည်းတဏှာပဲပါရမတဏသုံးတတ်တာလို့ဣဇောတာနာစိတ်ကဝင်စားတာတော့စိတ်မဝင်စားနဲ့တဏှာကိုဟုတ်ကဲ့မို့လားမှန်ပါဗျာအဲ့လိုရှိရင်တဏှာမရှိစိတ်မဝင်စားနဲ့ဣဇောတာနာခေါ်တယ်ပြယုဌာနာမထကြွနဲ့ဟုတ်ကဲ့လားအဲအဲ့လိုပါတဏှာမရှိဘူးတခါတလေမှာနန္ဒီဘဝပြိက္ခိဏသောစံနန္ဒီဘဝပြိက္ခိဏ
man be with him now. Some man be with him. Adam, a tadwa, they have the Agu Yanga. Then I'm Nandi Yaga for a lot. Then I'll go a conta de ham you. Be name. Melodam in a novel. Eluam you, Nandi Yaga call it. Hey, Nandi Yaga machine there. Never met. Nandi Boa Pregina. Taman Bumi Pimana. Taman Bumi Pimana. Elle, Payana Vida. Elle. Loga me Bahanduana. Loga me Bahanduana. Elle, Yang So, So, Nago. Loga me Bahanduana. Nago. กามะบวชไม่ต้องนะมันมีวิธีนะเออไอ้เหรอกามะเนี่ยกามะบวชเนี่ยกล้วยป่ะกามะบวชอ่ะเปียรู้ไม่ใช่เออขันธ์5ว่าสิไอ้สิไอ้สิไม่ใช่หรอกล่ะมโนเลยโหว่าปิสาโยมซะบ่าลงอายุมาว่า มโนจาบารมมโนจาปิสระวะสังตําไสด้วยชินชินไล่มิสระวะสังก็ชินชินไล่ตาโหเลยอายุงาว่าชินชินไล่ตาเนี่ยโกว่ากามะก็ผิดตัวไปกามกုံพี่แล้วยาก็ผิดไม่ตัวล่ะผิดตัวไปใช่อ่ะปิสระวะสังก็ไม่ชินชินတော့อูทอยังโกยาก็ผิดได้ล่ะผิดตัวไปบารู้ไม่ชินชินတော့ไม่เห็นบลูเปล่าไม่รู้อายุมันเนี่ยติโล อายุโหติมกัญญีอายุโหติมกัญญีเดี๋ยวก็ทุกข์ทุกข์เออแล้วอายุมันติดตัวอยู่ป่ะปาจิอ่ะบาจิรงปาจิอ่ะบาจิรงอยู่ปายุงตัวတော့เนี่ยๆปาจิแกแกนั้นတော့ก็อยู่บายุมันติได้ล่ะ ไม่ติดหรอบาผิดตัวတော့อ่าตนาย่อผิดตัวတော့บ่ฉิตตาย่อใจตาย่อผิดตัวတော့บ่เอ้าเจ้าอ่ะอยู่บายุงတော့เมียนน่ะเมียนน่ะเมียนน่ะบาจิตรงอยู่บายุงเอ้าอยู่บายุงတော့ติดหรอไอ้หนูนั้นนี่ล่ะมันนั้นเนาะคุณน่ะโดนโหลกิริตาผิดได้ล่ะไม่ผิดหรอกเอ้าหนูอายุก็ไม่ติดกูไม่ติดแล้วไม่ติดเห็นมาบ่เลยโหว่าก็ผิดนี่บ่บ่ล่ะอายุก็ไม่ติดเห็นหรอกไม่ติดแล้วไม่ติดหรอก ยากะเวဖြစ်တော့တယ်ဟုတ်ကလားအဲ့ဒါကာမဘဝပရိခိနောကာမဘဝပရိခိနောတဏ္ဍာမြူမိယမနံတဏ္ဍာမြူမိအဲ့ဒီကာမဘဝကုံလို့ကြီးရန်တာဖြစ်တယ်တဲ့ဟုတ်အဲ့ဒီပုဂ္ဂိုလ်ရန်တာပုဂ္ဂိုလ်ဆိုရတယ်ဓမ္မပနမှာပါတယ်ဟုတ်ကလားအဲ့လိုဒီကာမနဲ့ကာမဘဝကာမဘဝဖြစ်တယ်လို့ယူပဘဝလည်းအဲ့ဒါပဲအိုက်ဘဝလည်းကြာ ยุบบวชจารย์ฌานอังกาโกยุบบวชยุบบวชอยู่ดีတော့โกไอ้นี่หาเนี่ยရှင်เนี่ยตะวุเตกะสิทธิ์ตะอุสาระสิทธิ์อะวุเตกะอะอุสาระสิทธิ์ก็เอ้อยุบบวชเว้ยผู้ใดที่ได้สิทธิ์เนี่ยไม่ใช่ได้สิทธิ์ดิฮะบวชดิสังฆะบารุยุบบวชสังฆะบารุยุบบวชสังฆะบารุยุบบวชยุบบวชก็วิเตชโซซัง นิเยนะนะนิเยนะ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 
လို့ကြီးနှစ်ပါးနှစ်ပါးကြသောဒုက္ခနဲ့ဧကဂရဒါသုရဆံနောက်ပစ္စမဇံကြဥပခာနဲ့ဧကဂရအဲ့ဒါကြမျိုးဝတ္တညာနတ်တညာရောက်အဲ့ဇံကရူပအဲ့ဇံကဘာတော့ရူပအဲ့ဇာနဲ့ရှင်နဲ့စိတ်ကဘာတော့ရူပဘဝအဲ့ဒါဘဝတည်တာပဲရူပမရှိရင်ဘဝရှိသေးလားမရှိပါဘူးအဲ့ဒါမျိုးမသိဘူးမသိတော့ဘဝမကုန်ဘူးပေါ့ဒကမာကြီးတို့လည်းဘဝမကုန်ဘူးဆိုတာအဲ့ဒါမျိုးပေါ့ကုန်တယ်စွန့်ခန္ဓာကိုယ်ကြီးက
ဣဇရာဝဇန်းကြီးကဘယ်လိုကြီးတော့အာယုံကံအင်္ဂါကြီးပဲဒါတကမာကြီးတော့မဟုတ်ဘူးဟုတ်ကမလားမစွန့်နိုင်ဘူးလားစွန့်နိုင်သလားစွန့်နိုင်ပါဘူးမဟုတ်ဘူးဆိုရင်စွန့်နိုင်တယ်ဟုတ်တယ်ဆိုရင်စွန့်နိုင်ပါဘူးဟုတ်တယ်ဆိုဒိဋ္ဌိဖြစ်သွားတယ်ဟုတ်တယ်ဆိုရင်ဒိဋ္ဌိဖြစ်သွားတယ်မဟုတ်ဘူးဆိုရင်ဒိဋ္ဌိလွတ်သွားတယ်အဲ့တော့ဒိဋ္ဌိတဏှာတွေလွတ်မှစွန့်နိုင်တာဟုတ်ကဲ့လားအဲ့လိုကြည့်အောင်ကြိုးစားရမှာဒီတိုင်းသာသွားလို့ရတော့ကွာသေလို့မဆုံးသမိုးဆုံးဟုတ်တယ်မူလားဘယ်ပစ္စရဝဇ္ဇနဲ့တမဇန်တို့ကြီးကကနေတော့တာလဲမဟုတ်ဘူးလားပစ္စာယုံကဘာတော့အာယုံကဘာကာမလို့လည်းမသိဘူးပစ္စာယုံကာမကာမဘဝမဟုတ်လားအဲ့ဒါဘဝတည်ရတယ်ဟုတ်ကဲ့လားအခုလည်းကာမဘဝမဟုတ်လားဒီလူဘဝဟုတ်ကဲ့လားအဲ့ဒါကြီးပြီးပြီးကဲတော့ကြောင်းဆိုဒီနေ့လည်းပြုတ်သွားလို့ရှောက်ပြီပါနော်ရှင်းရှင်းလေးနဲ့ပြုတ်ထားတာနော်ကြောက်ကြောက်ပြီးတော့ရှင်းရှင်းလေးနဲ့ပြုတ်ထားအဲဒါကတော့ကောင်းကောင်းတော့ပြောပါThank you.